ደለ ዲበ ህሌኩም ቃድረት ሰላመትነ ትብጽሐኩም መተቅብለት ተለፍዝዮን ኤረትርያ ዮም 31 ማዩ 2025 ቱ። ከአዜ አክል ሕድ ሰዓት 8 ጋብእ እላ ናይለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከም ማዩ ዲብ አርእስ አክባር እግል አስተብዴ። እብ መናሰበት 34 ዒድ ሕርየት ኤረትርያ ልእኮታት አሰናይ ልተላለ ህላ። ወጠንያይ ላቦራቶሪ ዓፍየት ንዋይ ወብቅል ውዛረት ሐርስ መትቀዳም ከም ሰጀለ ተሐበረ። ዲብ ሙዴርየት ስኔ ጀራይም ወዐገብ እግል ልንቀስ መሻረከት መአሰሰት ሂበት ከደማት እግል ትትወቀል እትፋቀት ቀርባ። ምስር፣ ቱንስ ወአልጀዛይር ዲብ ሊብያ ለገብእ መትአታይ ካርጅ ከምሰል ልትቃወመ ሐበረያ። ጀርመን እግል ዩክሬን ሰዳይት ዐስከርየት እግል ትወስክ ከምቱ ሐበረት። ወእስራኢል ዲብ እንክር ምውዳቅ ጸሓይ ሱርያ ህጁም ጣኢራት ከም ወዴት ተሐበረ። አርእስ አክባር ታብዕ ጸናሕኩም። ዲብ ተፋሲል አክባር ግነት ዐዲ ሜርሐት እትሓድ አፍሪቀ ወጀምሁርየት ፖላንድ መናሰበት 34 ዒድ ሕርየት ኤረትርያ እት ሸዐብ ወሕኩመት ኤረትርያ ልእኮታት አሰናይ ነድአው። በዐል መንበር መፎድየት እትሓድ አፍሪቀ መሕሙድ ዐሊ ዩስፍ፣ ከምሰልሁመ ርኢስ ጀምሁርየት ፖላንድ አንድሬ ዱዳ ዲበ ነድአው ልእከት እግል ርኢስ ኢሳያስ አፈወርቂ ታመት ዓፍየት ወእግል ሸዐብ ኤረትርያ ህዬ ሰላም ወመትቀዳም ተምነው። ህቱ እንደ አትለ ታሪከይት አምዕል 24 ማዮ እሻረት ዐውቴ ንዳል እግል ሕርየት ኤረትርያ ሌጠ እንዴ ኢትገብእ፣ ኤማን ፈራሰት ወሕደት ሸዐብ ለትወድሕመ ከምቱ እንዴ ሐበረ፣ እሊ እግል አፍሪቀ ወእዱንያ ለልአትፋዝዕ ቅወት ከምሰል ቡ ሸርሐ። ወጠንያይ ላቦራቶሪ ዓፍየት ንዋይ ወብቅል ውዛረት ሐርስ እት ቀበት ለሐልፈያ 34 ሰነት ሕርየት ብንየት መአሰሳት ወመቅደረት አዳም ለአትናይት መትቀዳም ከምሰል ሰጀላ ፈርዕ ውዛረት ሐርስ ሐበረት። ተቅሪር እግል ለሀለ ግናቱ ምን መንሱር ዑስማን እግል ልትቀደም። እት ሰነት 1903 ለተአሰሰት ሐቴ ምን መአሰሳት ላቦራቶሪ ዲብ አፍሪቅያ ላት ወጠንያይት መአሰሰት ዓፍየት ንዋይ ወብቅል፣ ምስል ወቅት ድዑፍ እት ተአርኤ ሰበት መጸት፣ ዲብ መደት ሕርየት መቅደረት አዳማ ዲብ 18 ክሩይ ክም ዐላ፣ እትለ መደት እለ ላኪን፣ 62 ምእታይት አዋልድ አንሳት ለልትረከበ ዲቦም 181 ነፈር ክም ህለ እላ ለተቃሪር ለሐብር። ለመአሰሰት እት ወዳሐት ሕማማት ንዋይ፣ ሕማማት ባልዒን ብቅል፣ ብሑስ ወብቅዕ ደሐን ነብረ ንዋይ ወአዳም፣ አፍረዮት ፍድኢት ንዋይ፣ አሰሶት ወአተረዶት ናይ መንጠቀት ላቦራቶሪ ዓፍየት ወብቅል እብ ነሻጥ ከድም ክም ህሌትማ ተሐበረ። ሐቆ ሕርየት ለመአሰሰት ሕማማት ወባልዒን ንዋይ ወብቅል እግል ወዳሐት መቅደረታ ውሱክ ክም ህላ ለሐበረ ተቃሪር፣ ዐደድ እት ክል ሰነት ለትወድዩ ብሑስ ምን ሐድ 600 እስክ 14,000 ክም ትወቀለ ሸርሐ። እት ለሐልፈ ሰኖታት ቅሩብ እብ ውዛረት ሐርስ እብ አሳስ ለትቀደመ ጠለብ 300,000 ፍድኢት ሕማም ደወሬህ እግል ራቀቦት ኒውካስል፣ 70,000 ህዬ ሕማም ግልሓይ ለመስል ምኑ እግል ድፋዕ ለከድም፣ እብ ዓመት 370,000 ፍድኢት ክም አፍሬት ወሳይቀ ወድሕ። እትለ መደት እላ ኦሮት ሚልዮን ፍድኢት ሕማም ደወርህ ኒውካስል ጀርቤ አፍረዮት ፍድኢት ጎምቦሮ ዲብ አፍረዮት ክም ህሌትማ ለተቃሪር ለሐብር። ወጠንያይት መአሰሰት ዓፍየት ንዋይ ወብቅል ዲብ ኩሉ አቅሊም ለህለው ሐረስቶት ምን ቅሩብ ከደማት እግል ልርከቦ አሰከላ፣ ዲብ ሐምስ ምዴርየት ንኡሽ ላቦራቶሪ እንደ አሰሰት ለለአትሐዘ መቅደረት አዳም ወአላት እንደ ተአዳሌ እግል ጠወሮቱ ትከድም ክም ህሌት ልትአመር። ነሐምደክ መንሱር ዑስማን። ዲብ ብዕድ ኸበር ምን ንትዐዴ፣ ወጠንያይ ፌዴሬሽን ኮበሪት እገር ኤረትርያ ዮም 31 ማዮ ሙእተመር ዓም ወዳ። ለዲብ ቃዐት ወጠንየት ኮንፈደራልየት ሸቃለ ኤረትርያ ለገብአ ሙእተመር፣ መፈውድ ዓዳት ወርያደት ሰፊር ዘመደ ተክለ ለአስመዐያ ከሊመት፣ ወጠንያይ ፌዴሬሽን ኮበሪት እገር ኤረትርያ ዓም ወራታቱ እብ መጆብለ ዐለ መታክል ወመካስብ ዲብ ወቅት ለዐለ አብካት እንደ ጌመመ ወዲብለ መጽእ ስትራቴጂያይ ሱረት እንደ ዳሌት፣ ዲብለ ትወቀለት እግል ልትባሰር ከም ለአትሐዜ እብ ገበይ ለረከዘ ህድግ እግል ልግበእ ትፋና። ሰፊር ዘመደ እንደ አትለ መጥመጦርለ ፈደራልየት ለትወድዩ ወራታት ዲብ ኮበሪት እገር ምስል እድንየ ለለትአምር መቅደረት እግል ትዕቤ ወአርደት እግል ትጥፋሕ ምህም ሰበት ቱ እግል ልትከደም ዲቡ ተሐሰባ። ርኢስ መፎድየት ፌዴሬሽን ኮበሪት እገር ኤረትርያ ሰይድ ጳውሎስ ወልደሃይማኖት እብ ተረቱ፣ ለልትከደም ዲቡ ለጸንሐ ሰነት 2008 ለሰብተ ደስቱር ምስል ተጠውር ወአግቡይ ፊፋ ወኮፋ እባ ገይስ እግል ልሳኔ ከምሰልሁ ክምሰልሁመ ዲብ እዳረት ርያደት ለመድ ሰኒ እግል ልትከደም ከም ለትሐዘ እንዴ ወደሐ፣ እሊ እግል ልትአከድ ወካይል እድንያይት ወናይ መንጠቀት መሓብር ኮበሪት እገር ወሰብ መቅደረት ቃኑን ጀህዶም እግል ሊደው ትፋና። ዲበ ሙእተመር ጅግራታት ሩከስ ወማል ወኮበሪት እገር አዋልድ አንሳት ለረከዘ ተቃሪር ቀደመ ወተሀደገ ዲቡ። ዲብ ሙዴርየት ስነይ ዛህረት ጀራይም ወዐግብ እግል ትንቀስ እብ ቦሊስ ለገብእ ወራታት መራቀበት ወመሻረከት ሂበት ከደማት ላተን መአሰሳት መዓወነተን እግል ትትወቀል ሊከት ቀደመት። ቃኢድ መርከዝ ቦሊስ ሙዴርየት ካፕቴን ዐብድኑር ሸሪፍ ምስል ሰብ መአሰሳት ሂበት ከደማት መዲነት ስነይ እተ ወደዩ ህድግ እተ ሐልፈ ሰነት እብ ደረጀት ሙዴርየት 333 ጀሪመት፣ 730 ዐግብ ወሰዕ ብቆት ትራፊክ ከም ሰጀለ እንዴ ወደሐ፣ ሀደፍ ቦሊስ እብ መሻረከት ሸዐብ ወመአሰሳት ፍገሪት ሰበት ለሀለ እግሉ መዓወነቶም እግል ለአተርዶ ተሐሰባ። እብ ጀሪመት ብቆት ትራፊክ 576 ነቃስ ገሮብ ከምሰልሁመ 1.8 ሚልዮን ነቅፈ ለልትዋገም ከሳር ማል ከም ጀረ እንዴ ሸርሐ፣ ኪደት ቃኑን ትራፊክ እግል ትትከረዕ እብ ለትወቀለት እግል ልትከደም ሸርሐ። ካፕቴን ዐብደኑር ዲብ ደንጎባ፣ ለዲብ መአሰሰት ለልትርአ ነዋቅስ እግል ልትሓየስ፣ ዲብ መአሰሰት ለሸቁ ባቅዓም እግል ልግብኦ፣ ሰብ መአሰሰት ወወካይል ህዬ ወራታት ወመታብዐት ራትዐት እግል ሊደው ትፋና። ሙዲር ሙዴርየት ስነይ አሰይድ ስዩም ገብረየሱስ እብ ጀህቱ፣ መአሰሰት ሂበት ከደማት ለተሀየበየን መምርሕ እብ ዋጅብ ኢጌሰየ እቡ ወመዓወነተን ምስል ቦሊስ ኢወደያ ምን ገብእ፣ ሕግ ሰብ ጀሪመት እግል ልግበእ ለህሌት መቅደረት ውቅል ከምተ እንዴ አፍሀማ፣ አምን ድዋር እግል ልትሐሸም፣ ሙጅተማዕ መዓወነቱ ምስል ቦሊስ እግል ለአተርድ አትፋቀደ። ሙሽተሪከት እብ ተረቶም ለለአደርስ፣ ዲብ ሽቅሎም ሴድያይ ወምን ረፍዕ መስኡልየት ለለድሕን ሰበት ቱ፣ መዓወነቶም ምስል ቦሊስ ከምሰል ለዓቡ አከደው። ዲብ ሙዴርየት ዐዲ ኻለ መሻረከት ሸዐብ ወአንፋር ቅዋት ድፋዕ ወራታት ሕፍዘት ማይ ወትርበት ገብአ ህላ። እብ አሳስ እሊ፣ ስካን 22 እዳረት ደዋይሕ ወአንፋር ቅዋት ድፋዕ እት ሽቅየት አክረት ወአሽርዐት እብ ግራህ ወመዳንን ልትከደም ከምሰል ህለ ወኪል ኤሪና ሐበረ። መስኡሊን ደዋይሕ እብ ጀሀቶም፣ ለወራት ትርበት ምን መትሸርሻር እግል ትድሐን ወሐን አርድ ለሀለ ማይ እግል ልትረዘቅ ከምሰልሁማ ከዛናት ወረህያታት ምን ለበዕ እግል ልንደፍ ዶር ከምሰል ቡ ሸርሐው። ወኪል ሐርስ አሰይድ ምሕረትአብ ሀብሎ እብ ጀህቱ፣ አስክ እላ ሐድ 105 ሄክታር አሽርዐት ጨበል፣ ዝያድ 300 ሄክታር አሽርዐት እመን ዲብ አርድ ሐርስ፣ 435 ሄክታር አሽርዐት ከምሰልሁም 456 ሄክታር ዲብ መሽፈል ከምሰል ካረረ ወሰነ አብረሃ። ሙሽተሪከት እብ ጀህቶም፣ ፍገሪት ወራታት ሕፍዘት ማይ ወትርበት መንፈዐቱ ሰበት ፈህመው፣ እብ ሕስር እግል ልክደሞ ዲቡ ከምሰል ህለው አብርሀው። ለልታበዕ ጸናሕኩም አክባር ቅበት ዐድ ሐቆ ለመትዓደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ንትዓዴ። ምስር ወቱንስ ወአልጀዛይር ዲብ ሊብያ ለገብእ መትአታይ ካርጅ ከምሰል ቃወመያ ሐበረያ። ውዘራእ ቅደይ ሰለስ ለደውለት ማለ 30 ማዮ ዲብ አልቃሂረ ምስር እተ ወደያሁ ህድግ ለአግደ ሰበብ ናይላ ዝያድ 14 ሰነት እድውርት ለህሌት ኢመስኩበት ሊብያ መትአታይ ካርጅ ከምቱ እንዴ ሐበረያ፣ ለቀድየት ሊብያ እውላድ ሊብያ ሌጠ ሐል እግል ትርከብ ከምሰል ወጅብ አፍሀመያ። ለቀድየት ምን መናጥቅ ሰብ ሽርከት ድወል እግል ልትሓበረ ዲቡ ምህም ገብአ ምን ገብእ ዱልያት ከምሰልተን ሰለስ ለደውለት ሐበረያ። መቃወመት ጀሃት ደውለት ወራታት ሐዘ ሰበብ ከምሰል እግል እዘመ ምኑ ተሐሰበያ። እተ ሐልፈያ አምዔላት ፍንገ ስሉሓም ቅዋት ወመቃወመት ሊብያ ዲብ መዲነት ትሩቡሊ ላጀረ ነዓር ለእትጃህ ብዕድ እግል አጽብጦ ከምሰል ቀድር ልትሐበር ህላ። ሕልፍ ኔቶ ሰነት 2011 ዲብ ሊብያ ላወዴቱ መትአታይ ሰበብ ናይ እሊ አርወሐት ብዝሓም ለአፍና ከምሰልቱ ተቃሪር ለአሽሮ። ጀርመን እግል ዩክሬን 5.6 ቢልዮን ዶላር ለዐውል ሰዳይት ዐስከርየት እብ ተውሳክ እግል ቲደ ከምሰልቱ ሐበረት። እሊ ለትሐበረ ውዘራእ ድፋዕ ጀርመን ዩክሬን እት ዮም 30 ማዮ ዲብ በርሊን እተ ወደዉ ህድግ ቱ። እሊ ዲብ ፍዕል ወዐለ ምን ገብእ ጀርመን ምን ሰነት 2022 ወሐር አስክ ዩክሬን ለነድአተ ሰዳይት ዐስከርየት አስክ እለ 36 ቢልዮን ዶላር ለልትወቀል ከምሰልቱ ሕቡር ህላ። ጀርመን ሐቆ አምሪከ ለዐቤት ሰዳይት ዐስከርየት እት ዩክሬን ለነድአት ሕልፍ ኔቶ ከምሰልተ ተቃሪር ለሐብሮ። ጀርመን ወዩክሬን ዲብ መሳፈት ረዪም ምሳይላት እብ ሕበር እግል አፍርያ ለለአተቅድረን እትፋቅ እተ ሐልፈየ አምዔላት ከምሰል ፈረመያመ ለልዘከር ቱ። ድወል ኡሮባ እስክ ዩክሬን ለነድአው ለህለየ ሰዳይት ዐስከርየት ለዝያድ ሰለስ ሰነት ለእድውር ለህለ ሐርብ ዩክሬን እብ ሰላም እግል ልስከብ ጅህድ ከምሰል ኢወደያ ሕቡር ህላ። ናይ ደንጎበ ከበር፣ መትሐዋራር እስራኤል ወሱርያ እብ ሰላም ሐል እግል ልርከብ መባደረት ዲፕሎማስየት ዲብለ ትትነሰእ ዲቡ ለህሌት ወቅት፣ እስራኤል እት ዮም 30 ማዩ ዲብ እንክር ምውዳቅ ጸሓይ ሱርያ ህጁም ጣኢራት ከምሰል ወዴት ተሐበራ። እስራኤል ዲብላ ህጁም ዐሳክር ብዙሕ ከም ደመረት ዲብ ልትሐበር፣ ሱርየ ላኪን ለህጁም ዲብ ሸዐብ ለረከዘ ከምሰል ዐለ ሕብርት ህሌት። ለህጁም እምብትት ለህሌት መባደረት ዲፕሎማስየት ለለዐንቅፍ ከምቱ ሕኩመት ሱርያ ሸክወተ ትቀድም ህሌት። እስራኤል ምን መትአንባት ናይ እለ ሰነት ጎነ ዲብ ሱርያ ዲብለ ወዴቱ ህጁማት መካዝን ዐስከርየት ለልትረከብ ዲቡ ሰዓም ዐሳክር ከምሰል ደመረት ልትሐበር ህላ። እብ አሳስ ለተቅሪር እስራኤል እት ቀበት ሐምስ ወርሕ ዝያድ 60 ህጁማት ከምሰል ወዴትመ ህዬ እሙር ህላ። ሀደፍ ናይ እሊ ህጁማት እስራኤል ዲብ ሱርያ ክሉቅ ለህሌት ኢመስኩበት እንዴ ተዐንቅፍ ሀለዮታ እግል ተአድምን ከምቱ መሐልሊን ለአሽሮ ህለው። ምን ሰነት 1967 ምልክየት ሱርያ ላቱ አራዲ ሐን መራቀበተ ዋድየት ለህሌት እስራኤል፣ ምስል መትአንባት 2025 ሱርያ ጀሀት ዐስከርየት ሐዳስ ከምሰል አትፈረረት ለልትዘከር ቱ። አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። እብ መናሰበት 34 ዒድ ሕርየት ኤረትርያ ልእኮታት አሰናይ ልተላሌ ህላ። ወጠንያይ ላቦራቶሪ ዓፍየት ንዋይ ወብቅል ውዛረት ሐርስ መትቀዳም ከም ሰጀለት ሐበረ። ዲብ ሙዴርየት ስኔ ጀራይም ወዐገብ እግል ልንቀስ መሻረከት መአሰሳት ሂበት ከደማት እግል ትትወቀል እትፋቃት ቀርባ። ምስር፣ ቱንስ ወአልጀዛይር ዲብ ሊብያ ለገብእ መትአታይ ካርጅ ከም ልትቃወመ ሐበረያ። ጀርመን እግል ዩክሬን ሰዳይት ዐስከርየት እብ ተውሳክ ከምሰል ትነዲ ሐበረት። ወእስራኤል ዲብ እንክር ምውዳቅ ጸሓይ ሱርያ ህጁም ጣኢራት ከምሰል ወዴት ተሐበራ። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህለ። ብጃቸ እግል ሳረሕ ምንኩም ወምሴት ኬር ወበርከት ምስል ለተሌ በርናምጃትና።